ଓ ନରହରି ବାବୁ, କିସ ଅଛି ହୋ ଖାଇବା ପାଇଁ? ଶୁଣୁଛ ନା ନାଇଁ? କି ଖାଇବ? କିସ ଅଛି କି? କିଛି ତ ଆଉ ନାଇଁ ନି, ସରି ଆସଲାନି, ଖାଲି ଝିଲପି ଅଛି। କେତେଟା ଦେବି? ଆଉ କିଛି ନାଇଁ ନି ତାନେ? ଖାଲି ଝିଲପି ନି ଅଛି? ହଁ, ଦେଇଦିଅ ଚାରି ପାଞ୍ଚଟା କେତେ। ନାଇଁ, ଗୁଟେ ନି ଦିଅ। ଇନା ତ ଘରକେ ଯିବି। ଘରେ ଇନା ଭାତ ଖାଇକେ ପଡ଼ିଆ। ଗୁଟେ ଦେଇଦିଅ। ଶଳା ପାଞ୍ଚଟା ମାଗଲି ବେଲେ ଚଉକିରେ ଦଉଥିଲା ଲୋକଟା। ଗୁଟେ ମାଗଲି ବେଲେ କାଗଜରେ ଦଉଛି। ହଉ, ଦଉ ଆଉ। ହଉ, ଦିଅ ତାହେଲେ। ଗେଣ୍ଡା କାଁ କବୁ? କିଏ ରେ ପୁତୁରା? ଏଇ ଇଆଡ଼େ ଟିକେ ଆସିଥିଲି ବୋ। ଆଉ ଖାଉଛୁ ତାହେଲେ? ହଇ। କି ଖାଉଛୁ ବୋ? ଝିଲପି। ଓହୋ, ହଉ। କିଏ ରେ ପୁତୁରା? ଆଉ ତୋର ଦେଖା ନାଇଁ ଯେ, କାହିଁ ଯାଇଥିଲେ? କି ଖାଇତେ କି? ଆଉ ଖାଇବାଟା କିଛି ନାଇଁ ଯେ କାକା। ଆଉ ତୁମର ସେଇ କାମଟା ଯିବାର କଥା ଯେ କି ହେଲା? ହଁ ବୋ, ଯିବା। ତୁଇ କି ଖାଇବେ କି? ତାଙ୍କର ତ କିଛି ନାଇଁ ନି। ଖାଲି ଝିଲପି ନି ଅଛି। ଖାଇବେ? ଝିଲପିଟା ହଉ ଦିଅ, କହୁଛ ଯେତେବେଳେ ଖାଇଦେବା କଥା ଆଉ। ଏ ତ ଭାବି ହଉଛି କି ପାଇଁ? ଖାଇଦେ। ହଉ ଦିଅ, ଖାଇଦେବା ଆଉ। ତୋର ତ କାକା ଦଉଛି, ଖା। ଦିଅ ତାକେ ଦିଅ। ଯାଚଲା ଧନ ତ କାକା ଛାଡ଼ନ୍ ନାଇଁ ଯେ। କହୁଛ ଯେତେବେଳେ ଖାଇଦେବା ଆଉ କି କରବା। ଖାଇକିରି ନି ଦିଅ, ଦେହଟା ନା ଆସୁ ଆଉ। ଦୁନିଆରେ ଆଉ କାକା କି ଅଛି? ଖାଇକିରି ବଞ୍ଚୁଛନ୍, ନା ନା, ବଞ୍ଚିକିରି ଖାଉଛନ୍। ଆଉ କିଟା କରବା? ତୁଇ ଏତେ କଥା କହନେ, ଖା ମାଗିକିରି। କେତେଟା ଖାଇବେ କି? ବେଶୀ ନାଇଁ କାକା, ପାଞ୍ଚ ଛଅଟା ନି ଖାଇବି, ମୁଇଁ ବେଶୀ ଖାଇବି ନାଇଁ। ପାଞ୍ଚ ଛଅଟା ଖାଇବେ? ତୋର ଏଟା ପେଟ୍ ନା ବା ହାଣ୍ଡି? ଆଉ ଘରେ ଯାଇକି ଭାତ ନାଇଁ ଖାଇବେ? ହଉ ଦେ, ଛୁଆଟା ଖାଇବି କହୁଛେ, ଖାଇଦେ ପାଞ୍ଚଟା। ଓ ନରହରି ବାବୁ, ଏଟାକୁ ଦେଇଦେ ନା ପାଞ୍ଚଟା, ଖାଉ। କଥାଟା ଏନ୍ତ ରହା। କାକା ଦେଇଥିଲା ବୋଲିକିରି। ଦିଅ। କାକା, ତୁମେ ଜାଣି ନାଇଁ, ଦେଇଥିନେ ପାଇ, ପଡ଼ିଆ ଭୂଇଁରେ ଗଧ ନ ଚରଇ। ଏ କାକା, ଖାଇକିରି କିଏ ମଣିଷ ହେଇଛି କି? ନା ହଗିକିରି କିଏ ଦୁର୍ବଳ ହେଇଛି? ପେଟଟା କା ଖାଇବି? କିଟା କରିବି? ହଁ, ପାଞ୍ଚଟା ମାଗୁଥିଲା, ଗୁଟେ ଖାଇଲା, ହଉ ଛାଡ଼। ଭଗବାନ ବୋଲିକିରି ଅଛି ଜଣେ, ତୁଇ ନାଇଁ ଖେଲେ କିଏ ହେଇଯା, ଆହୁରି ଲୋକ ଅଛନ୍, ଯେନେ ଭଗବାନ ଜୁଟିବେ ଏଠି। ହଉ, ନିଅ। କାକା, ଖାଇସାରିଲି, ଘର ପଳବା ନା କି? ଆରେ, ଏଟା ଗୁଟେ ଫାଳେ ଅଛି ଯେବେ, ଚାରଟା ଖାଇଦେଲେ। ଏଟା ଘରକେ ନେଇକି ଯିବେ ନା କିସ? ହଁ କା, ଆଉ ଏଟା ଘର ନି ଧରିକି ପଳାଇ, କାଲି ଏନା ଖାଇବି, ଆଉ କି କରବି କୁହ? ପେଟ ପୁରି ଗଲା ମୋର୍। ହଉ ତା। ହଉ ତାହେଲେ। ଜରି ଗୁଟେ ଦିଅ ବୋ। କି ନେବେ? ତୁଇ ଖାଲି ଟେଟକି ବୁଲଛେ, ମୁଇଁ ମାଗଲେ ଦେବି ନାଇଁ କି ତୋକେ? ଆଜକେ ଟେଟକି ବୁଲଛେ ଯେଡ଼ି ତୁଇ। ଚାରଟାରୁ ପାଞ୍ଚଟା ଖାଇବେ ନାଇଁ, କିଏ ଚଉତାରେ ଖାଉଛି, କିଏ କାଗଜରେ ଖାଉଛି, କିଏ ଆହୁରି ଜରି ଦିଅ, ମୁଇଁ ଘରକେ ଧରିକିରି ଯିବି। ଆମେ କେତେ ଟଙ୍କା ଲାଭ କରିବି ଯେ, ଏମାନକେ ଚଉତା, ଗିଲାସ, ତାଟିଆ, ହାଇ ଥାଳି, ବେଲା। ଘର ଘରୁ ଧରିକି ଆସିବ ବେଲା ଟୁକୁଲି, ସେଇଗାରେ ଖାଇବ, ସେଇଗା ଧରିକି ପଳେଇବ। ନେ, କାଟା। ନରେ, କେତେ ଟଙ୍କା ହେଲା ରେ? ଇଏ ଗୁଟେ ଜିଲିପି, ଇଏ ହେଲା ପାଞ୍ଚଟା। ଆଉ ତୁମର ଚଉତା ଦୁଇଟା, କାଗଜ ଗୁଟେ, ଜରି ଗୁଟେ। 63 ଟଙ୍କା। କିଏ ହେଲା ନରହରି? ତୋର ଏଇ ଚଉତି, କାଗଜ, ଏଇ ଜରିର ବି ପଇସା? କୌଣସି ତ ନିଅନ୍ତ ନାଇଁ। ଆଉ ତୁଇ କେତେ ନଉଛେ? ହଉ, ଯଦି ନେଇଗଲି, ନେଇଗଲି, ହଉ, ଠିକ ଅଛି। ତୁମର ଜିଲିପି ହେଲା ସେତିକି ଟଙ୍କା, ଆଉ ଚଉତି ଆଉ କାଗଜଟା ଫେରି ଦେଇଦେଲି ଏଟା। ଏଥର ଯିବ, ଯୋଡ଼ା ଗୋଟେ ଖାଇକିରି ତୁମକେ ଗାଙ୍ଗଲା ଆକାରେ ଦେଇଦେମି। ପଳେଇ ଆସ, ପଇସା ନେବେନି ସେଠି, ଫ୍ରିରେ ଖାଇଦବ। ହଉ, ଠିକ ଅଛି ତାନେ, ସେଇ ମୋର ଖାତାରେ ଲେଖି ଦେଇଥା। ମୁଇଁ ଚାଲଲି ତାନେ। ଇଏ ଆସନି ଖାଇ ନାଇଁ, ଖାତାରେ ଲେଖିଦିଅ, ଖାତାରେ ଲେଖିଦିଅ। କି କରିବି, କେତେ ଯେ ମୁଇଁ ବାକିରେ ହୋଟେଲଟା ଚଳେଇବି? ଯାହା କାଢ଼ିଆ ପଇସା ପାଇଲି ହୋଟେଲରେ ଗଲା। ସେ ମୋର ମାଇପ ବି ପାଇଲା ସବୁଦିନ ପଇସା, ସେ ବି ଏଠି ହୋଟେଲରେ ପୋଷେଇଦେଲି। ଆରେ ଏଥର ଯିଏ ଆସିଆ, ମୋର ନାଁ ଟା ହେଲା ନରହରି, ଯଦି ନାସ୍ତା କରିବ, ପଇସା ଆଣିବ ମୁଠା କିରି। ମାନକେ ଆସୁ, ଆଉଥରେ ଆସମି ନା, ଲେଖା କରେଇଛନ୍। ହଉ, ଠିକ ଅଛି। ଆଉ ହେଟା ତ ଗୁଟେ ଟାଉଟରଟା ଜୁଟିଛି। ଏନା ସେଇ ପିଚୁ କିସ, ସେ ଆଲକାତ୍ରା ଆଗେ ବି ଯାଇକିରି ଦା। ହଉ, ଖାଅ, ଖାଇବା ଭଲ ଖାଇ ଚାଲ। ମୁଇଁ ଦେଉଛେଁ ତ କିରେ, ଦେବା ଲୋକଟା ତ ଅଛି ନା, ଖାଇକିରି ବୁଡ଼େଇ ଦିଅ ରେ।